ຜົນງານມື້ຄືນນີ້ ແມງຂະນູນທີ່ເຮົາໄປເຍືອງ ແມງຂະນູນນ້ອຍໂຕດຳໆນີ້ ມັນແກ່ແລ້ວເດ້ ຄືແຊບແຮງພີ່ນ້ອງ ແບບນີ້ມັນມັນເດ້ ມັນໄຂ່ ສ່ວນແມງຂະນູນໃຫຍ່ນະ ມັນຫາກະອອກປີກ ມັນຍັງອ່ອນຢູ່ ບໍ່ໄດ້ໄດ້ແຕ່ແມງຂະນູນ ໄດ້ຕັກແຕນນຳ ອີ່ຫຍັງທີ່ກິນໄດ້ກະເອົາເບິດ. ແມງຂະນູນອັນນີ້ຢູ່ນຳຕົ້ນເຊືອກ ຕົ້ນເປື່ອຍ ເຮົາຊິມາປິດປີກອອກບາດນີ້ ຂົ້ວ ໄດ້ຫຼາຍເຕີບ. ມັນບໍ່ຫຼາຍປານໃດ. ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີພີ່ນ້ອງ. ໄປເຍືອງແມງຂະນູນມາມື້ຄືນ ກໍເລີຍຊິມາປິດປີກຂົ້ວຈ້າ. ປິດແຕ່ໂຕໃຫຍ່ໃຫ້ມັນ ຂົ້ວໃສ່ນ້ຳມັນໜ້ອຍໜຶ່ງເນາະ ມັນຊິກອບໆ. ແມງຂະນູນໃຫຍ່ ແມງຂະນູນແດງໃຫຍ່ ມັນບໍ່ທັນໄດ້ແກ່ ມັນກໍອອກ. ຕື່ນມາມີລົມ ອາກາດດີຢູ່ເດ້. ສວຍໄປນີ້ບໍ່ຮູ້ວ່າຊິແດດສ່ຳໃດ. ອາຫານເຊົ້າມື້ນີ້ກໍຄືຂົ້ວແມງຂະນູນ. ໂຕນ້ອຍນະແກ່ເບິດແລ້ວແຖວປ່າ ອຶດ. ສອງສາມໂຕ ພາກັນໄປເຍືອງຢູ່ຫົວນາພຸ້ນເດ້ມື້ຄືນນີ້ ໄດ້ແມງອີ່ໂຕໜຶ່ງ. ໂອ້ ເຮົາບໍ່ໄດ້ໃສ່ນ້ຳ ມັນຢາກໄປເບິດ. ໂຕລະບາດພີ່ນ້ອງ ເຂົາເຈົ້າເຍືອງຂາຍເນາະ. ຢູ່ຝັ່ງໄທເຂົາເຈົ້າຂາຍກັນຈັ່ງໃດພີ່ນ້ອງ ແມງຂະນູນອັນນີ້? ແຕ່ວ່າຢູ່ບ້ານສາວລອຍເຂົາເຈົ້າຂາຍໂຕລະບາດ ແມງຂະນູນໃຫຍ່ນີ້ ເພາະວ່າມັນຢາກອຶດແລ້ວ ມັນກໍເລີຍແບບແພງເນາະ. ຂາຍສ່ຳກັນກັບຈິຫຼໍ່ ຈິຫຼໍ່ກໍໂຕລະບາດ ຈິຫຼໍ່ກໍມັນອຶດແລ້ວ ອຶດຍ້ອນຝົນບໍ່ຕົກ. ອ້າວ ໄປເບິດເລີຍ. ບໍ່ໄດ້ໃສ່ນ້ຳແລ້ວມັນໄປເບິດ. ນ້ອງທຳໝານແຮງມື້ຄືນນີ້ ເພິ່ນໄດ້ແມງຂະນູນໃຫຍ່ຫຼາຍໂຕເດ້. ເພິ່ນນະແມງຂະນູນນ້ອຍເພິ່ນບໍ່ເອົາ ໄປຫາແຕ່ແມງຂະນູນໃຫຍ່. ສາວລອຍເອົາເບິດ ວ່າຕິຫຍັງກິນໄດ້ ແມ່ນຜັກ ເຈີຜັກຕິ້ວງາມໆກໍເກັບເອົາ. ຄັນລົມບັນຍາກາດດີແບບນີ້ເບິດມື້ ວ່າຊິອອກນາຢູ່. ຢາກໄປຊວນສາວບຸນຊວນພຸ້ນໄວ້ແດ່. ອອກບໍ່ເຮີ້ຍນາອອຍ? ອອກບໍ່? ທ ຄັນມັນລົມນະນີ້ພໍອອກຢູ່ເນາະ. ຢ້ານແຕ່ຊ່ວຍໄປຫັ້ນຕິ. ໄດ້ເລາະແລ້ວກໍເຊີຍ. ໄດ້ເລາະບໍ່ ມາປິດປີກແມງຂະໜູນແມ່ນີ້ມາ. ຕິງ ແມ່ນຫຍັງວະ? ຈູດ ຈູດຂີ້ເຫຍື້ອ. ບາງຄົນເຂົາເຈົ້າກໍເອົາໄປອ້ອມໃສ່ຜັກຂົມ ແຊບຢູ່ເດ້ພີ່ນ້ອງ. ນີ້ປິດແຕ່ດົນມັນກໍໄດ້ສ່ຳນີ້. ຂົ້ວແມງຂະໜູນຕາມລະດູການ ຮອດບໍ່ໄດ້ປິດປີກເບິດຊ້ຳ. ຢ້ານມັນດົນເດ້ ໄຂ່ມັນ ມັນກໍຊິອອກມັນໆ ກອບໆ ເຮົາຂົ້ວຊິແຫ້ງ ກໍຢອດນ້ຳມັນລົງ. ກິນປີລະເທື່ອ. ຍັງໄຄຢູ່ວ່າພໍໄດ້ກິນ ຫາກິນຕາມລະດູຫັ້ນນະພີ່ນ້ອງ. ໄດ້ຢູ່ແນວກິນກໍຍັງມີພໍໄດ້ຫາຢູ່. ຈຳພວກແມງໄມ້ນີ້ນະ ສູດຈິຫຼໍ່ແຊບກວ່າໝູ່. ມີນ້ຳເມືອກນ້ຳມັນແດ່ ບໍ່ຄ່ອຍມີນ້ຳມັນມີຫຍັງເລີຍ. ຈິຫຼໍ່. ດຽວຕົກກ້ານີ້ກໍຮອດຍາມເຍືອງແມງຈີນາຍແລ້ວ ມັນຊິມັກຢູ່ຕາມໄຮ່ທີ່ມີຝຸ່ນຫຼາຍໆ ແມງຈີນາຍ. ເຫຼືອງອາລ່າມ ມັນສຸກແລ້ວ ຕອນບໍ່ທັນໄດ້ແຫ້ງ. ມັນໆ. ເຫັນບໍ່? ບໍ່ໂຟກັສເນາະ ໄຂ່ມັນໂຕນ້ອຍໆ ແຊບ. ນ້ຳກົກຄາມໃຫ້ແມ່ເຖົ້າ ເປັນເລື່ອງເທື່ອດຽວ. ນີ້ ຂົ້ວແລ້ວລຽບຮ້ອຍ ແມງຂະໜູນ ມັນຈັກດຳເນາະ. ຊີມເບິ່ງກ່ອນ. ຫາຊີມໂຕໄຂ່ໆກ່ອນ. ນີ້ ມັນໄຂ່ ມັນ ລອງເບິ່ງໂຕນ້ອຍ. ມັນແຊບ. ກັບເຂົ້າເຊົ້ານີ້ກິນຊ່ຳນີ້ແຫຼະພີ່ນ້ອງ. ຂົ້ວແມງຂະໜູນຈ້ຳແຈ່ວ ໂຈະໝາກອຶ ສີມືອີ່ແມ່ກັບໜຶ້ງໝາກອຶພີ່ນ້ອງ. ນີ້ໄຂ່ນາງບຸນຫຼອດພີ່ນ້ອງ ສອງ ສີ່ ຫົກ ແປດ ໄດ້ 10 ໜ່ວຍມື້ນີ້ ເປັດມີ 10 ໂຕ ຖືວ່າໄດ້ຫຼາຍ. ແມ່ຂະໜູນ ມັນລົງຮູແລ້ວບໍ່? ໂຕນີ້ນະມັນຈີກ ສຽມໂຕນີ້ນະ ສຽມຢູ່ຫົວເຮືອນບໍ່ຈັກ ໄຂ່ບໍ່ໃຫຍ່ສ່ຳໄຂ່ໄກ່ນີ້. ໄດ້ຈັກໜ່ວຍ? ໄດ້ 10 ໜ່ວຍ. ໂອ້ ມັນໄດ້ຫຼາຍ ກໍໄຂ່ເທື່ອລະສາມສີ່ໜ່ວຍ. ອີແມ່ອອກນາລະ. ຍາຍຊິໄປກົ້ນແມງຂະໜູນພີ່ນ້ອງ. ລົງຮູແລ້ວບໍ່? ເຮົາໄປ ວານນີ້ໄດ້ 700. ຮະ? ອີສັນນະ ມັນເອົາມາຂາຍໄດ້ 700. ປາດ ເອົາໄປຢືມ. ເຮົາກໍໄປເມື່ອຄືນນີ້ນະ. ໄດ້ບໍ່? ຫາກໄດ້ບໍ່ຫຼາຍ ມັນອອກບໍ່ຫຼາຍ ຄົນເຍືອງຫຼາຍ. ມັນອັນນັ້ນ ໄດ້ 30 40 ນີ້ນະ ແຕ່ແມງຂະໜູນນ້ອຍ. ພຸ້ນ ອອກໄປເຍືອງຢູ່ນາພຸ້ນ. ຂອງຄືບໍ່ເຂົ້າເບິ່ງດອນນີ້ນະ ແຕ່ເກົ່າມັນຫຼາຍ. ມື້ແລງໄປບໍ່ຕາຍ? ເຍືອງແມງຂະໜູນ ເຍືອງແມງຂະໜູນໄປຢູ່. ສອງແມ່ລູກຊິພາກັນໄປກົ້ນແມງຂະໜູນພີ່ນ້ອງ ແລ້ວຖ້າເບິ່ງບັດລາວມາຊິໄດ້ບໍ່. ນີ້ແຫຼະປ່າໂຕນີ້ ປ່າໃນຂ້າງບ້ານນີ້. ມື້ແລງຈັ່ງຊິໄປເລາະເຍືອງເບິ່ງ ຄັນຖ້າມີໝູ່ ບໍ່ມີໝູ່ກໍຢ້ານເດ້ພີ່ນ້ອງເອີຍ. ງຽບ ມັນມືດ. ບັນຍາກາດມື້ນີ້ລົມເຢັນ ອາກາດຄຶ້ມໆ ພີ່ນ້ອງເນາະ. ເບິ່ງດອກກະເລົາ. ເງິນ ນັ່ງລົງໄວ້ ອາກາດຮ້ອນ ບໍ່ຄ່ອຍກິນເຂົ້າ ລົດຈ່ອຍ ນັ່ງລົງ ນັ່ງລົງ. ສະບາຍດີ ສະບາຍດີກ່ອນ ໄວໆ ແມ່ເວົ້ານະ. ໝາກໝີ່ຍັງສອງໝາກ ໂລ່ນໂຈນ. ໝາກໝີ່ມັນເປັນກົກໄມ້ທີ່ແບບບໍ່ມັກແຕກກິ່ງແຕກງ່າເນາະພີ່ນ້ອງ ແບບເຮົາຕັດນະ ມັນບໍ່ໄດ້ແຕກໄດ໋ນະ. ສະລອຍຕັດໃນປາຍມານີ້ 3 ປີແລ້ວ 2-3 ປີແລ້ວ ມັນຍັງບໍ່ໄດ້ປົ່ງໄດ໋ ມັນບໍ່ມັກປົ່ງງ່າ. ມັນຮ້ອນປູນເນາະ ມັນກົກບໍ່ໃຫຍ່. ທີ່ຈິງນະ ມັນເປັນກົກສູງເດ້ພີ່ນ້ອງ ເຮົາເບິ່ງຄືບໍ່ສູງ. ຖົມດິນມັນເດ້ ຖົມດິນຫຼາຍລົດ ແລ້ວມັນກໍເລີຍແບບຄືເຕ້ຍເນາະ. ອາກາດຄຶ້ມມື້ນີ້ ບັນຍາກາດດີ ເໝາະແກ່ການເຮັດວຽກ. ເບິ່ງ ໝາກມ່ວງກະຊໍມັນສຸກແລ້ວພີ່ນ້ອງ ປາດຫົວໄວ້ ເອົາຢາງມັນອອກ. ອີ່ແມ່ລາວມັກຍັດໂບກ ກົກໃນຫົວອັນເຮືອນນີ້ແຫຼະເນາະ ມັນຫຼົ່ນມື້ລະ ຫຼົ່ນຄູ່ມື້ ຫາກຫຼົ່ນບໍ່ຫຼາຍ. ຕິດແລ້ວເດ້ ອັນນີ້ ໜໍ່ໄມ້ລ້ຽງນ້ອງ ເຂົາວ່າຊິເອົາໄປປູກຢູ່ນາ ບ່ອນດິນຕິດກັບບໍ່ເລີນນັ້ນແຫຼະ. ໄດ້ໜໍ່ໄມ້ລ້ຽງນ້ອງສອງກໍ ໜໍ່ໄມ້ກິນຊຸມ ສີ່ ຫ້າ ຫົກຕົ້ນນີ້ແຫຼະ ໄມ້ກິນຊຸມ ແລ້ວກະໄມ້ສັງໄພນຳສີ່ກໍ. ໄມ້ສັງໄພນະ ຢາກປູກຫຼາຍໆໜໍ່ ມັນກະແຊບ ແລ້ວກະອີກຢ່າງມັນກະເຮັດໄມ້ໄວ້ຕອກຮົ້ວຕອກຮາວໄດ້ ຂາຍໄດ້ເດ້ໄມ້ອັນນີ້ເນາະ. ກັບໄມ້ບົງຍັງບໍ່ທັນໄດ້ພີ່ນ້ອງ ໄມ້ບົງ. ນີ້ແຫຼະ ໜໍ່ໄມ້ບົງ ໜໍ່ໄມ້ບົງເພິ່ນວ່າ ເວົ້າໄປແລ້ວ. ມ່ວງກະຊໍ ມັນກະຫຼົ່ນຊຸມື້ເດ້ ແຕ່ວ່າບໍ່ຫຼາຍ ມັນບໍ່ໄດ້ດົກປານໃດ. ສຸກແລ້ວມັນຫຼົ່ນ ໝາກມ່ວງອັນນີ້ເດ້. ເຫັນຢູ່ສາມໝາກ ຢູ່ໃນສາມສີ່ໝາກ ເກັບໄວ້ເອົາອອກນາມື້ວານນີ້ກໍເຄິ່ງຖັງເດ້ ບໍ່ເອົາອອກ. ໝາກດິບມັນສົ້ມ ໝາກມ່ວງ ປູກອີ່ຫຍັງກໍຍາກພີ່ນ້ອງເອີຍ ເປັດແຫບ ເປັດແຫບແລ້ວບໍ່ຄ່ອຍອອກ ມີແຕ່ໄດ້ອືບໄດ້ ມັນກະຊີ ມັນດຸດ ມັນເຊາະ. ອັນນີ້ຢານາງ ກຳລັງງາມເລີຍ. ໃຜເຄີຍກິນພີ່ນ້ອງ? ມັນກອບ ມັນມັນ ມັນໄຂ່ແຊບ. ອັນນີ້ລາບແລ້ວ. ອາກາດເຢັນແລ້ວເພິ່ນນອນແຕ່ເຊົ້າ. ດຽວຂໍຕົວໄປກິນເຂົ້າກ່ອນພີ່ນ້ອງ. ພີ່ນ້ອງຈ້າ ດຽວມາວັນນີ້ຊິຂໍເກັບພາບບັນຍາກາດໄວ້ສ່ຳນີ້ເດີ. ພໍ້ກັນຄລິບໜ້າພີ່ນ້ອງ. ຝາກເປັນກຳລັງໃຈ ແລ້ວກໍຝາກເບິ່ງຄລິບໃຫ້ເຮົານຳເດີພີ່ນ້ອງ. ສະບາຍດີ. ສະບາຍດີ.